ܓܫܩܢ̈ܐ ܡܝܩܪ̈ܐ، ܒܫܝܢܐ ܝܬܘܢ ܩܝܕܐ ܥܡܝ ܓܘ ܚܘܪܙܐ ܕܝܝ The Danny Elia Show. ܗܠܒܬ ܪܒܐ ܚܕܝܢ ܩܕ ܐܕܝܘܡ ܡܢܕܪܫ ܡܩܪܘܒܢ ܩܐܠܘܟܘܢ ܚܕ ܚܘܪܙܐ ܚܕܬܐ ܒܕܐܗܐ ܫܒܘܥܐ ܩܕ ܐܕܝܘܡ ܝܠܗ ܝܘܡܐ ܕܥܪܘܒܬܐ، ܣܥܬ 7 ܒܪܡܫܐ ܒܐܬܝܐ ܝܘܚ ܡܢ ܥܕܢܬܐ ܕCalifornia ܩܐܠܘܟܘܢ. ܐܝܐ episode ܝܢ ܚܘܪܙܐ ܩܕ ܝܠܗ ܕܐܣܪܐ ܒܐܩܡܐ ܕܚܡܫܐ، ܝܢ episode ܕ10 ܝܢ 10، ܓܘ ܫܢܬܐ ܕܚܡܫܐ ܩܕ ܡܩܪܘܒܚ ܩܐܠܘܟܘܢ. ܗܠܒܬ ܚܕܘܬܐ ܓܘܪܬܐ ܩܕ ܟܠ ܫܒܘܥܐ ܡܨܝܢ ܡܚܙܝܢ ܡܢܕܝܢ̈ܐ ܦܪ̈ܝܫܐ ܩܕ ܡܚܒܝܬܘܢ ܠܗܘܢ ܘܐܝܬ ܠܗܘܢ ܪܒܐ ܐܣܘܪܐ ܒܐܘܡܢܘܬܐ ܘܕܝܠܢܐܝܬ ܐܘܡܢܘܬܐ ܕܝܢ ܐܬܘܪܝܬܐ. ܐܗܐ ܫܒܘܥܐ ܕܝܠܢܐܝܬ ܒܥܝܢ ܐܗܐ ܚܘܪܙܐ ܗܘܝ ܠܢ ܚܕ ܬܦܩܬܐ ܡܢ ܚܕܐ ܐܘܡܢܬܐ ܫܦܝܪܬܐ ܡܪܬ ܩܠܐ ܒܣܝܡܐ ܘܡܗܢܝܢܐ ܘܡܪܬ ܙܡܪܬܐ ܚܕܬܐ ܩܕ ܝܠܗ ܦܘܠܛܐ ܪܒܐ ܫܦܝܪܬܐ. ܗܝܓܗ ܒܝܠܝ ܩܕ ܗܕܟܐ ܡܢܕܝܢ̈ܐ ܫܦܝܪ̈ܐ ܝܢ ܗܕܟܐ ܙܡܪܐ ܣܘܕܢܐ ܡܝܬܚ ܠܗ ܠܐܝܬܘܬܐ ܘܡܚܙܚ ܠܗ ܩܐܠܘܟܘܢ ܐܢ ܚܕܟܡܐ ܡܢܘܟܘܢ ܠܐ ܝܕܥܝ ܒܣܗ. ܐܕܝܘܡ ܓܒܝܢ ܩܐܠܘܟܘܢ ܚܕܐ ܐܘܡܢܬܐ ܡܐܟ ܕܐܡܪܝ ܩܐܠܘܟܘܢ ܕܝܠܢܐܝܬ ܡܢ ܐܬܪܐ ܕܣܝܕܢܝ، ܘܡܢ، sorry، ܡܢ ܐܬܪܐ ܕܐܘܣܬܪܠܝܐ ܘܡܕܝܢܬܐ ܕܡܠܒܘܪܢ، ܩܕ ܥܡܝ ܝܠܗ ܐܕܝܘܡ ܐܢܝܬ ܓܝܘܪܓܝܣ. ܐܢܝܬ، ܪܒܐ ܒܫܝܢܐ ܦܩܕܬ ܥܡܝ ܓܘ ܚܘܪܙܐ ܕܝܝ The Danny Elia Show. ܚܕܝܢ ܩܕ ܒܬܦܩܐ ܡܢܟܝ finally، ܣܒܒ ܐܝܐ ܝܗܘܐ تقريباً ܬܪܝ ܫܒ̈ܬܐ ܒܥܝܚ ܥܒܕܚ ܗܘܐ ܠܗ ܐܝܐ interview. So welcome to my show and thanks for being here. Hi Danny, ܪܒܐ ܒܫܝܢܐ ܒܝܘܟ ܐܢܬ ܟܠ ܡܕܒܪܢ̈ܐ ܕANB Satellite ܩܡ، you know، ܝܗܒܬܢܝ ܠܝ ܐܗܐ ܦܪܣܬ ܩܕ ܡܫܪܝܟܢ ܓܘ ܕܐܗܐ ܚܘܪܙܐ ܣܘܕܢܐ ܕܝܠܗ Danny Elia Show. ܘܐܢܐ ܝܥܢܝ ܪܒܐ ܡܚܒܢܐ ܐܗܐ ܚܘܪܙܐ ܣܒܒ ܐܢܫ̈ܐ ܝܥܢܝ ܚܙܝܐ ܝܠܗ ܙܡܪ̈ܐ ܘܦܘܠܚܢ̈ܐ ܘܙܡܪ̈ܝܬܐ ܕܐܢܝ ܕܝܠܗ ܥܒܕܐ ܠܗ. ܣܒܒ ܒܣܡܐ ܓܢܘܟܘܢ ܘ thank you so much. ܗܠܒܬ ܒܣܡܐ ܩܐ ܐܘܡܢ̈ܐ ܣܒܒ ܡܐܟ ܕܐܡܪܝ ܩܐܠܟܝ ܐܢ ܠܐ ܗܘܝ ܠܘܟܘܢ ܫܘܠܐ ܣܘܕܢܐ ܐܚܢܢ ܠܐ ܡܬܚ ܠܗ ܠTV. So ܟܡܐ ܕܦܠܛܝܬܘܢ ܡܢܕܝ ܣܘܕܢܐ ܐܚܢܢ ܙܐ ܒܘܫ ܡܚܙܚ ܠܗ ܘܒܘܫ ܗܘܝ ܠܢ ܫܘܗܪܐ ܡܢܗ. So ܟܐܒܘ ܩܐܠܟܝ ܘܒܥܝܚ ܡܢܕܪܫ ܚܙܚ ܡܢܕܝܢ̈ܐ ܗܕܟܐ ܫܦܝܪ̈ܐ. ܐܢܝܬ ܚܕܟܐ ܗܕܝܐ ܝܠܗ ܐܡܪܚ ܩܐܠܝ ܩܕ ܐܝܐ ܝܠܗ ܗܝ ܓܗܐ ܟܡ ܩܕܡܝܬܐ ܩܕ ܝܘܬ ܥܒܕܐ interview، ܕܘܙ ܝܠܗ؟ Hey, this is my first one and it's really special. ܝܥܢܝ ܐܢ ܥܒܕܐ ܠܗ ܓܘ ܚܕ ܚܘܪܙܐ ܐܢܐ ܪܒܐ ܡܚܒܢܐ. So hopefully in the future I'll be doing more interviews. ܒܣܝܡܐ ܪܒܐ for having me today. Of course, of course. It's our pleasure. ܗܠܒܬ ܐܢܐ ܕܘܢ ܚܕܝܐ ܗܕܝܐ ܓܗܐ ܩܕܡܝܬܐ ܥܒܕܢ interview ܚܕܟܐ ܕܘܢ ܒܙܕܥܐ، ܠܐ ܒܥܝܢ ܚܕܟܐ ܡܙܕܥܢܟܝ ܡܢ interviews. So ܒܬ ܥܒܕܢ ܚܕܟܐ ܣܢܝ. ܘܗܠܒܬ ܒܬ ܝܗܒܚ ܘܫܩܠܚ ܩܕ ܒܘܫ ܙܘܕܐ ܝܠܗ ܐܢܐ interview ܡܝܢܐ ܩܕ ܐܢܫܐ ܝܕܥ ܒܣ ܕܐܘܡܢ̈ܐ ܘܫܘܠܢ̈ܐ ܕܝܗ، ܣܒܒ ܝܠܗ ܫܘܠܐ ܠܐ ܝܠܗ ܣܢܝ، ܣܒܒ ܟܠ ܐܘܡܢ̈ܐ ܕܝܢ ܠܝܬ ܠܗ production company ܩܕ ܝܠܗ ܒܪܚܣܘ، ܒܘܫ ܙܘܕܐ ܬܠܬܐ ܪܘܒܥ ܕܫܘܠܢ̈ܐ ܐܢܝ ܥܒܕܝ ܠܗܘܢ. ܗܝܓܗ ܠܐ ܓܗ ܝܠܗ ܫܘܠܐ ܗܘܝܐ ܣܘܕܢܐ، ܐܢܫܐ ܒܘܫ ܝܠܗ ܡܚܘܒܐ ܗܡܙܡ ܒܣܗ. So ܗܕܝܐ ܐܕܝܘܡ ܐܬܝܚ ܕܝܠܢܐܝܬ ܗܡܙܡܚ ܒܣ ܙܡܪܬܐ ܕܝܟܝ، ܒܥܝܢ ܐܡܪܬ ܩܐ ܓܫܩܢ̈ܐ ܡܝܩܪ̈ܐ، ܡܐܟ ܕܐܡܪܢ ܩܐܠܗ ܐܢܬ ܝܘܬ ܡܢ ܐܘܣܬܪܠܝܐ، ܡܢ ܡܕܝܢܬܐ ܕܡܠܒܘܪܢ. ܕܐܟܝ ܫܘܪܐ ܠܟܝ ܐܗܐ ܙܡܪܐ، ܡܘ ܝܗܘܐ ܡܐܟ ܕܐܡܪܝ experience ܩܕܡܝܬܐ، ܩܕ ܐܢܬ ܡܢ مثلاً ܙܡܪܐ ܓܘ ܒܝܬܐ، ܫܘܪܐ ܠܟܝ، ܐܢܫ̈ܐ ܫܘܪܐ ܚܕܟܐ ܒܝܕܥܝܐ ܒܣܟܝ ܘܒܫܡܥܐ ܓܘ public؟ ܡܘ ܝܗܘܐ، ܥܘܡܪܐ ܝܢ ܝܗܘܐ ܚܕܐ ܥܒܕܘܬܐ؟ ܗܐ، ܕܘܙ ܝܗܘܐ ܥܘܡܪܐ، ܝܥܢܝ ܐܢܐ ܡܫܘܪܝܬܢ ܡܢ ܥܘܡܪܐ، ܡܢ ܐܢܐ ܙܥܘܪܬܐ، ܡܚܒܢ ܗܘܐ ܠܝ ܙܡܪܐ ܓܘ ܥܘܡܪܐ، ܘܨܠܘܬܐ، ܝܥܢܝ ܟܠ ܚܕܒܫܒܢ̈ܐ. ܘܒܬܪ ܗܕܟ ܗܪ ܓܘ ܒܝܬܐ، ܝܥܢܝ ܐܚܘܢܝ ܝܗܘܐ ܡܚܝܢܐ ܕorgan، ܘܐܚܘܢܝ ܐܚܪܢܐ ܐܝ ܡܦܠܚ ܗܘܐ ܛܢܒܘܠ. So ܗܪ ܒܒܝ ܡܚܒ ܗܘܐ ܠܗ ܙܡܪܐ ܪܒܐ. So ܝܕܥܘܟ sometimes، ܝܥܢܝ ܡܘܕܝ ܐܡܪܝ ܠܗ، ܝܥܢܝ قعدات، ܙܡܪܚ ܗܘܐ ܘܚܡܠܚ ܗܘܐ. ܚܕܟܡܐ ܒܝܢܝ ܗܦ ܥܒܕܚ ܗܘܐ recording، ܝܥܢܝ ܚܕܟܡܐ فيديوهات ܘܡܨܠܚ ܗܘܐ ܠܗ ܓܘ Facebook. ܒܣ ܟܠܗ ܐܝܐ ܒܪܐ ܠܗ ܓܘ ܫܢܬܐ ܕ2017، ܐܡܝܪܝ ܥܒܕܢ ܗܘܐ ܚܕ video clip ܩܐ ܚܠܘܠܐ ܕܝܝ. So ܒܣܡܐ ܠܝ ܐܝܟ ܚܕ ܒܫܪ ܐܘܫܥܢܐ ܕܝܠܗ ܐܝܟ ܚܕ one of the best ܓܪܫܢ̈ܐ ܕܫܟܠܐ ܘvideo ܓܘ ܡܕܝܢܬܐ ܕܡܠܒܘܪܢ. ܐܘܢ ܝܠܗ، you know, he was the one ܩܡ ܝܗܒܠ ܠܝ support. ܘܐܡܝܪܗ ܩܡܘ ܠܐ ܝܬ ܥܒܕܐ، ܝܥܢܝ، ܚܕ ܙܡܪܐ، ܥܒܕ ܠܗ surprise ܩܐ fiancé ܕܝܟܝ. ܡܨܝܬ، ܝܥܢܝ، ܐܝܐ ܝܗܘܐ ܬܚܡܢܬܐ ܕܝܗ، ܘܪܒܐ ܫܦܝܪܬܐ ܗܘܐ ܠܗ ܬܚܡܢܬܐ. And ܘܒܥܝܢ ܐܡܪܢ، ܝܥܢܝ، ܒܣܝܡܐ ܪܒܐ ܕܩܡ ܗܝܪܬ ܠܝ ܡܫܪܝܢ ܙܡܪܐ publicly. So ܡܫܘܪܝܬܢ ܡܢ ܐܚܘܢܐ ܥܙܝܙܐ ܒܫܪ، ܕܝܠܗ ܐܘܐ ܓܪܫܢܐ ܕܫܟܠ̈ܐ ܘpictures. ܗܘ ܒܣܝܡܐ، ܐܘܐ ܗܝ ܓܗܐ ܩܕܡܝܬܐ ܡܐܟ ܕܒܫܡܥܐ ܝܘܢ ܩܕ إنه ܡܓܪܫܢܐ ܕܫܟܠ̈ܐ ܘvideo ܐܘܢ ܗܘܐ ܠܗ ܒܬܪ ܚܨܐ ܕܚܕ ܙܡܪܬܐ ܩܕ ܫܩܠܐ ܦܨܘܠܬܐ ܘܡܚܙܝܐ ܙܡܪܐ ܕܝܗ. ܐܝܐ ܝܠܗ ܚܕ special experience، ܐܢܐ ܩܐ ܓܗܐ ܩܕܡܝܬܐ ܒܫܡܥܐ ܝܘܢ. ܐܝܢܐ ܗܡܘܢܐ ܝܘܢ ܩܕ ܐܗܐ ܒܬ ܝܠܗ ܡܐܟ ܕܐܡܪܝ ܦܨܘܠܬܐ ܩܕܡܝܬܐ ܘܒܚܝܠܐ ܕܐܠܗܐ ܒܝܗܒܠܟ جرأة ܩܐ مثلا ܙܡܪ̈ܝܬܐ ܐܚܪ̈ܢܐ. ܗܕܝܐ ܡܘܪܢ ܚܕܟܐ ܒܣ ܕܙܡܪܬܐ، ܡܐ ܝܗܘܐ ܟܬܝܒܐ ܘܡܐ ܝܠܗ ܡܘܠܚܡܐ ܗܘܙܐ ܘܚܒܪܢܐ ܘܗܕܟܐ ܡܢܕܝܢ̈ܐ، ܗܠ ܐܢܬܝ ܟܬܝܒܬܐ ܡܢܗ ܝܢ ܐܝܬܠܟܝ ܐܢܫ̈ܐ ܩܕ ܗܘܝܪܟܝ ܝܢܐ؟ ܠܐ، ܐܢܐ ܐܝܬܠܝ ܐܟܐ، ܐܢܐ ܪܒܐ ܝܘܢ lucky، ܝܥܢܝ ܡܫܘܪܝܬܢ ܡܢ ܐܢܫ̈ܐ ܕܝܗܘܐ ܪܒܐ supportive ܐܟܐ ܓܘ ܡܕܝܢܬܐ ܕܡܠܒܘܪܢ. ܕܗܘܙܐ ܝܗܘܐ، so ܐܝ ܙܡܪܬܐ ܕܐܢܐ ܗܕܝܐ ܝܗܘܐ ܪܫܬܐ ܕܚܘܒܘܟ. ܗܘܙܐ ܝܗܘܐ from George Piro، ܐܟܐ one of the really good singers، ܝܕܥܚ ܠܗ ܟܡܐ ܫܢ̈ܐ. ܘܚܒܪܢܐ ܝܗܘܐ ܥܙܝܙܐ ܒܫܪ ܐܘܫܥܢܐ، ܘa great arranger ܐܟܐ ܕܐܝܬܠܢ، ܡܘܣܝܣ ܡܘܫܐ، ܗܘ ܕܥܒܝܕܐ ܠܗ arrangement, mixing and mastering. ܘproduction ܝܗܘܐ from ܐܘܫܥܢܐ Production. ܐܘܫܥܢܐ Production. Okay. ܐܢܐ ܗܕܝܐ ܒܬ ܚܕܟܐ ܒܬ ܐܙܠܚ ܫܡܥܚ ܠܗ ܙܡܪܬܐ ܘܚܙܚ ܠܗ video. ܐܝܢܐ ܩܕܡܝܬܐ ܒܥܝܚ ܫܡܥܚ ܠܗ ܡܢܟܝ، ܡܐܟ ܕܐܡܪܝ live، ܘܚܕܟܐ ܡܗܢܝܬ ܠܢ ܕܐܘܐ ܩܠܐ ܫܦܝܪܐ ܕܝܟܝ. So، ܐܢ ܙܡܪܬ ܠܢ ܚܕ، ܡܐܟ ܕܐܡܪܝ ܚܕ مقطع ܙܥܘܪܐ ܒܬ ܗܘܝܐ ܣܘܢܬܐ. Yeah, sure. Okay. ܩܬܘܟ ܩܡ ܟܠ ܚܕ ܝܕܥܢܐ، ܐܡܝܪܝ ܗܝ ܒܥܝܢܘܟ ܐܢܐ، ܓܘ ܚܘܒܐ ܘܒܣܝܡܘܬܐ، ܓܘ ܥܣܩܘܝܬ̈ܐ ܗܠ ܣܝܒܘܬܐ، ܡܡܪܚ ܒܝܬܐ، ܡܠܝܐ ܡܚܘܒܐ، ܨܝܪܝ ܒܟܠܝܕܐ ܘܚܠܝܒܐ، ܡܡܪܚ ܒܝܬܐ، ܡܠܝܐ ܡܚܘܒܐ، ܨܝܪܝ ܒܟܠܝܕܐ ܘܚܠܝܒܐ. ܐܢܬܝ ܝܐ ܒܘܟܪܐ ܕܚܝ̈ܝ، ܐܢܬܝ ܝܐ ܒܗܪܐ ܕܥܝܢܝ، ܐܢܬܝ ܝܐ ܒܘܟܪܐ ܕܚܝ̈ܝ، ܐܢܬܝ ܝܐ ܒܗܪܐ ܕܥܝܢܝ. الله، الله، ܒܣܡܐ ܓܢܟܝ ܚܝܬ. ܒܣܝܡܐ ܪܒܐ ܥܙܝܙܐ. ܐܝܐ، ܗܕܝܐ ܒܬ ܐܙܠܚ ܘܡܐܟ ܕܐܡܝܪܝ ܩܐܠܘܟܘܢ ܒܬ ܚܙܚ ܠܗ video ܣܒܒ video ܝܠܗ ܪܒܐ ܣܘܕܢܐ ܘܕܥܪܚ ܥܡܘܟܘܢ. ܐܠܗ، ܐܠܗ، ܒܣܡܐ ܓܢܟܝ، video ܪܒܐ ܪܒܐ ܣܘܕܢܐ. ܗܠܒܬ ܐܢܐ ܐܘܐ video ܒܘܬ ܕܐܟܝ ܚܕ ܡܢܕܝ ܐܕܝܘܡ interview، ܣܒܒ ܐܗܐ video ܚܙܝ ܗܘܐ ܠܝ ܐܝܐ ܫܢܬܐ ܦܘܠܛܐ ܝܠܗ 2020، ܕܘܣ ܝܠܗ، ܘܐܡܝܪܝ ܓܪܓ ܗܡܙܡܚ ܒܣ ܕܐܗܐ ܣܒܒ ܒܥܝ ܚܙܚ ܒܘܫ ܙܘܕܐ ܡܢܕܝܢ̈ܐ ܡܐܟ ܕܐܗܐ video ܣܘܕܢܐ. ܗܠܒܬ ܐܢܬ ܓܘ camera ܡܒܝܘܢܐ ܝܘܬ ܪܒܐ، ܡܐܟ ܕܐܡܪܝ ܥܒܕܬ act naturally، ܪܒܐ، ܝܥܢܝ ܐܡܪܬ ܡܢ ܩܕܡܬܐ ܗܕܟܐ ܥܒܕܬ ܩܡ camera. So، ܕܐܟܝ ܬܠܝܦܬܐ ܗܕܟܐ، you know، acting؟ ܪܒܐ ܣܘܢܬܐ ܥܒܕܬ acting. ܐܡܝܪܢ ܐܘܐ ܒܘܫ ܙܘܕܐ director ܝܠܗ، ܝܢ ܐܢܬ ܗܕܟܐ ܟܐ ܡܚܒܬ ܗܕܟܐ ܫܘܠܢ̈ܐ؟ لأن ܩܐ camera ܕܘܠܗ ܥܒܕܐ translate ܡܐܟ ܕܐܡܪܝ naturally ܥܒܕܬ acting. To be honest، ܝܥܢܝ ܐܝܐ ܐܬܝܬܐ ܝܠܗ ܡܢ experience. ܣܒܒ ܐܢܐ ܝܘܢ teacher، ܝܥܢܝ ܐܢܐ ܡܩܪܝܢ ܓܘ مدرسة. ܣܒܒ ܡܢܕܝ ܟܐ، ܝܥܢܝ، ܠܐ ܒܪܝ ܠܝ experience ܩܐ in terms of confidence ܐܢ ܐܬܐ ܠܗ ܩܡ camera. ܣܒܒ ܐܚܢܝ ܥܒܕܚ ܪܒܐ اجتماعات، ܥܒܕܚ، you know، meeting with parents. ܐܝܐ ܝܗܒܠܬ ܠܝ، ܝܥܢܝ، ܚܕ ܡܢܕܝ، ܚܕ confidence ܩܐ in front of cameras. ܒܣ ܗܪ ܒܣܡܐ ܠܗ ܒܫܪ ܐܘܫܥܢܐ ܕܩܡ ܠܝ ܪܒܐ ideas، any angle ܐܢܐ، you know، ܙܡܪܢ ܘܗܕܟܐ ܡܢܕܝܢ̈ܐ. So، ܝܥܢܝ ܐܝܬ ܠܟܝ ܚܕ experience، ܗܐ ܒܠܐ، ܝܥܢܝ، ܐܡܪܬ ܐܢܐ ܠܐ ܚܙܐ ܠܝ video ܐܡܝܪܝ، ܐܢܝ ܐܝܐ ܡܒܝܘܢܐ ܚܕ 10 video ܩܡ ܥܕܢܐ ܥܒܕܬ ܠܗ. ܘܐܢܐ ܗܕܝܐ ܒܚܙܝܐ ܝܘܢ. ܠܐ، ܠܐ. ܐܝܬ ܙܡܪܬܐ ܐܢܐ video ܬܪܝ ܝܠܗ ܒܣ. So very nice, very nice. ܐܢܝ ܗܕܝܐ ܒܬ ܡܪܬ ܗܘܐ ܩܐܠܝ ܩܕ ܒܚܝܠܐ ܕܐܠܗܐ ܒܬ ܦܠܚܬ ܥܠ ܡܢܕܝܢ̈ܐ ܐܚܪ̈ܢܐ، ܕܘܣ ܝܠܗ، ܐܝܬ ܠܟܝ ܚܕܟܡܐ ܬܚܡܢܝܬ̈ܐ؟ ܦܠܢܝ ܩܐ ܫܢܬܐ ܕ2021 ܘܫܢܬܐ ܕ2022. ܒܚܝܠܐ ܕܐܠܗܐ ܡܨܢ ܚܕܟܡܐ ܙܡܪ̈ܝܬܐ ܐܚܪ̈ܢܐ، ܐܢ ܐܬܐ ܠܗ، you know، some classic ܐܬܐ ܠܗ ܚܓܐ، and also ܒܥܝܢ ܥܒܕܢ ܚܕܟܡܐ live music، so hopefully, and just some other songs ܩܕ ܥܒܕܢ complete album ܕܝܝ. And ܒܚܝܠܐ ܕܐܠܗܐ ܐܓܒ ܠܘܟܘܢ ܐܢܐ videoات ܐܢܐ ܡܨܠܢ ܓܘ ܕܐܢܝ ܫܢ̈ܐ. ܗܐ، ܒܚܝܠܐ ܕܐܠܗܐ ܩܕ ܡܨܚ ܡܚܙܚ ܠܗܘܢ ܠܐܟܐ. ܘܐܢܬ ܐܝܬ ܠܟܝ ܗܕܟܐ ܚܘܒܐ ܕܟܬܒܬܐ ܝܢ ܡܠܚܡܬܐ ܕܗܘܙܐ؟ ܗܠ مثلا ܝܛܠܬ ܚܕ instrument ܝܢ ܐܚܟܝ ܒܘܫ ܙܘܕܐ ܙܡܪܬ، ܝܥܢܝ ܝܕܥܬ ܒܣ ܙܡܪܐ؟ ܓܘܪܒܬ ܕܟܬܒܬ؟ ܐܢܐ ܟܬܒܐ ܠܐ ܟܬܒܢ، no، ܒܣ ܐܝܬ ܠܝ، ܝܥܢܝ، interest ܓܘ melody ܣܒܒ ܝܡܝ ܙܡܪܬܐ ܩܕܡܝܬܐ ܕܐܢܐ ܕܥܒܝܕܐ ܠܝ ܐܢܐ ܩܬܘܟ، ܝܗܘܐ ܝܡܝ، ܝܥܢܝ، ܥܒܕܬ ܠܗ ܗܘܙܐ. So، ܐܝܬ ܠܝ ܗܘܙ ܓܘ ܗܘܙܐ، ܒܣ ܠܝܬ ܠܝ ܗܘܙ ܓܘ ܟܬܒܬܐ ܠܘ ܚܒܪ̈ܢܐ. ܒܣ ܗܪ ܙܡܪܐ، ܝܥܢܝ، it's my favorite ܗܕܝܐ. ܒܥܝܢ ܒܣ ܥܒܕܢ focus on ܙܡܪܐ ܘ vocals ܕܝܝ. ܕܘܣ. ܗܠܒܬ ܘܟܣܠܘܟܘܢ ܓܘ ܐܘܣܬܪܠܝܐ ܐܝܬ ܠܘܟܘܢ ܪܒܐ ܟܬܒ̈ܐ ܡܗܝܪ̈ܐ، especially ܓܘ ܣܝܕܢܝ. So ܐܝܬ ܠܟܝ ܪܒܐ ܐܢܫ̈ܐ ܡܨܬ مثلا ܫܩܠܬ ܚܒܪ̈ܢܐ ܡܢܗ. ܗܐ، ܕܘܣ ܐܚܢܝ ܝܕܥܬ ܕܐܢܝ ܕܐܟܝ ܕܐܡܪ ܐܬܝ ܪܒܐ ܐܝܬܠܢ talented songwriters ܐܟܐ ܟܬܒ̈ܐ ܕܚܒܪ̈ܢܐ ܘܐܦ arrangers، ܝܥܢܝ، ܘܗܘܙܐ ܐܚܢܝ ܝܠܗ ܐܟܐ ܓܘ ܐܘܣܬܪܠܝܐ. ܐܦ ܐܝܬܠܢ، ܝܥܢܝ، ܐܦ ܓܘ outside ܐܘܣܬܪܠܝܐ. ܐܚܢܝ community ܕܝܢ ܝܠܗ، Assyrian community ܝܠܗ ܪܒܐ creative، and ܓܘ ܙܡܪܐ. And so yeah، ܐܝܬܠܢ ܪܒܐ ܘܒܚܝܠܐ ܕܐܠܗܐ ܦܠܚܢ ܡܢ ܕܐܢܐ ܕܐܬܐ ܠܗ ܐܟܐ ܓܘ ܐܘܣܬܪܠܝܐ، ܓܘ ܡܕܝܢܬܐ ܕܣܝܕܢܝ as well. And so، ܕܐܟܝ ܕܐܡܪܝ ܐܚܢܝ lucky، we're very lucky as a new started singers. ܐܝܬܠܢ ܗܕܟܐ ܪܒܐ arrangers ܘܟܬܒ̈ܐ ܕܚܒܪ̈ܢܐ، ܡܨܚ ܐܚܢܝ ܦܠܚܚ ܡܢܝܗܝ. ܕܘܣ، especially ܓܘ ܣܝܕܢܝ. ܝܥܢܝ ܐܢܐ مثلا ܬܢܝ ܗܘܐ ܬܡܐ ܪܒܐ ܬܦܩ ܠܝ ܡܢܗ، ܡܐܟ ܕܝܢ ܗܘܐ ܒܐܡܪܐ ܓܘ ܚܕܟܡܐ ܚܘܪܙܐ ܐܚܪܢܐ ܩܕ ܐܝܐ ܫܢܬܐ ܝܢ ܫܢܬܐ ܩܕܡ ܡܢܗ، ܣܝܕܢܝ ܝܢ ܐܘܣܬܪܠܝܐ ܚܕܟܐ ܥܒܕ ܠܗ beat ܩܐ ܐܡܪܝܟܐ، ܙܡܪ̈ܐ ܣܘܪ̈ܝܐ ܕܐܡܪܝܟܐ، ܣܒܒ production ܡܢ ܐܘܣܬܪܠܝܐ ܢܫܢܐ ܬܪܝ ܚܪ̈ܝܐ ܒܘܫ ܝܢܐ ܦܠܛܐ. So ܓܪܓ ܚܕܟܐ ܚܝܢ̈ܐ ܕܐܡܪܝܟܐ، ܣܘܪ̈ܝܐ ܕܝܢ ܝܢ ܕܝܘܪܘܦ ܚܕܟܐ ܚܠܨܝ ܠܗ ܚܨܐ ܘܫܪܝ ܫܘܠܢ̈ܐ ܐܚܪ̈ܢܐ ܥܒܕܝ ܚܕܬܐ، ܩܕ ܝܠܗ competition، ܗܠܒܬ ܝܠܗ competition. ܐܝܢܐ ܟܣܠܘܟܘܢ competition ܕܘܠܗ ܪܒܐ ܓܘܪܬܐ، especially ܐܢܝ ܬܪܝ ܫܢ̈ܐ، ܒܗܡ music ܘܗܡ ܐܢܐ videos ܪܒܐ ܣܘܕܢܐ ܦܠܛܐ ܡܢ ܬܡܐ. So، ܒܣ ܗܕܝܐ ܐܡܪܚ ܩܐܠܝ ܩܕ ܝܡܟܝ ܟܬܝܒܬܐ ܝܗܘܐ ܙܡܪܬܐ ܩܕܡܝܬܐ، ܐܝܐ video ܠܐ ܝܬ ܥܒܕܬ ܠܗ؟ ܗܐ، ܐܝ، ܐܢܐ ܩܬܘܟ، ܐܝ video clip ܐܢܐ ܥܒܕܬ ܠܗ، ܗܘܙ ܝܗܘܐ ܝܡܝ، ܐܝ ܝܠܗ ܥܒܕܬ ܠܗ melody. ܣܒܒ ܒܣܡܐ ܠܗ ܒܫܪ ܐܘܫܥܢܐ ܩܡ ܝܗܒܠܝ ܚܒܪ̈ܢܐ، so ܙܠܝ ܒܝܬܐ، ܝܡܝ ܐܝܬ ܠܗ ܪܒܐ، ܝܥܢܝ، ܘܗܣ ܓܘ ܕܐܢܐ ܡܢܕܝܢ̈ܐ. ܩܡ ܡܚܙܢ ܐܢܐ ܚܒܪ̈ܢܐ، and then ܐܡܝܪܗ، you know, she gave me ܐܢܐ ideas and we put them together ܐܢܐ ܘܝܗ. Wow، ܒܣܡܐ ܓܢܗ. ܣܒܒ ܣܒܝ ܐܘܐ ܝܠܗ، you know، ܗܒ ܙܡܪܐ، ܝܗܘܐ ܚܒܪܐ ܕܐܠܒܪܬ ܪܘܝܠ. ܝܥܢܝ، ܟܠ family، ܗܐ، ما شاء الله. That was in a long time ago. ܗܐ، so it runs in the family ܕܐܟܝ ܕܐܡܪܝ. ܝܥܢܝ، it was about time ܩܕ ܦܠܛܬ ܗܘܐ ܐܚܪܢܐ. ܟܠ family ܕܝܢܐ already فنانين ܘܙܡܪ̈ܐ، ܐܚܪܢܐ ܦܝܫܐ ܗܘܐ ܐܝܐ، ܒܣܦܪܐ ܗܘܐ ܐܠܗ ܩܕ ܦܠܛܬ ܗܘܐ ܚܕ ܡܢܕܝ ܩܕ ܐܢܫ̈ܐ ܫܡܥܝ ܗܘܘ ܠܗ. ܐܝܢܐ ܐܝܬ ܠܟܝ ܚܕܐ ܙܡܪܬܐ ܐܚܪܬܐ، ܠܐ ܐܡܪܚ، ܒܥܝܚ ܫܡܥܚ ܚܕܟܡܐ ܡܢܗ، ܝܥܢܝ، ܐܡܢ ܡܚܒܬ ܙܡܪܬ ܠܢ ܚܕ مقطع ܙܥܘܪܐ. ܗܐ، ܒܙܡܪܢ ܚܕ ܐܢܐ ܩܬܘܟ ܝܠܗ ܙܡܪܬܝ ܩܕܡܝܬܐ. Okay. And ܕܘܢܝܐ ܩܢܬܐ ܒܬܘܝܐ ܒܝܘܟ، ܗܝܡܢܬܐ ܡܬܘܠ ܒܠܒܘܟ، ܡܢ ܐܕܝܘܡ ܒܪܝ ܘܐܢܐ ܩܬܘܟ، ܝܐ ܡܘܚܒܝ ܟܐ ܒܥܝܢܘܟ، ܐܢܐ ܩܬܘܟ، ܐܬܝ ܩܬܝ، ܒܙܡܪܢܘܟ ܒܙܡܪܝܬܝ. ܚܝܬ، ܚܝܬ. ܗܕܝܐ، ܒܣܝܡܐ. ܡܐܟ ܕܐܡܪܢ ܩܕ ܡܢ ܐܘܣܬܪܠܝܐ ܘܒܥܝܢ ܝܕܥܚ ܚܕܟܡܐ ܒܘܫ ܙܘܕܐ ܦܪܨܘܦܐܝܬ ܝܢ ܓܘ ܒܝܬܐ، ܐܢܝ ܕܐܢܬ ܡܢ ܥܝܪܩ ܐܬܝܬܐ، ܠܐ؟ ܡܢ ܓܠܕܐ؟ ܗܐ، ܗܐ، so ܐܢܐ ܝܘܢ ܡܢ ܡܕܝܢܬܐ ܕܫܝܙ، ܐܬܐ ܠܗ ܟܣܠܐ ܕܕܗܘܟ. So ܓܘ ܫܢܬܐ ܕ2000 ܙܠܬܐ ܝܘܢ ܬܘܪܟܝܐ، ܘܗܠܒܬ ܓܘ ܫܢܬܐ ܕ2003 ܐܬܝܬܐ ܝܘܢ ܐܟܐ ܓܘ ܐܬܪܐ ܕܐܘܣܬܪܠܝܐ. ܙܠܬܐ ܝܘܢ ܣܝܕܢܝ first، ܘܗܠܒܬ ܒܬܪ ܗܕܟ ܐܬܝܬܐ ܝܘܢ ܐܟܐ ܓܘ ܡܕܝܢܬܐ ܕܡܠܒܘܪܢ، and it's been more than, you know, 15 years, 16 years. ܝܥܢܝ ܐܢܬ ܐܢܫܐ ܕܕܗܘܟ ܝܘܬ؟ ܗܐ، ܝܥܢܝ ܡܨܚ ܕܐܡܪܬ ܐܢܫܐ ܕܕܗܘܟ. ܒܣ ܐܢܐ ܡܢ ܡܕܝܢܬܐ، yeah، ܡܢ ܡܬܐ ܕܫܝܙ ܝܘܢ. Okay، ܪܒܐ ܒܫܝܢܐ. ܗܠ ܐܝ ܓܗܐ ܩܕܡܝܬܐ ܒܫܡܥܝܢ ܒܣ ܫܡܐ ܕܐܗܐ ܡܬܐ. ܗܠܒܬ ܐܝܢܐ ܐܢܐ ܪܒܐ information ܒܣ ܡܬܘܬܐ ܠܝܬ ܠܝ anyway. ܐܝܢܐ ܒܥܝܚ ܗܡ ܡܕܥܚ ܩܐ ܐܢܫ̈ܐ ܩܕ ܐܢܝܬ ܙܐ ܝܠܗ ܐܝܬ ܠܗ ܒܪܙܘܓܐ ܘܐܝܬ ܠܗ ܙܐ ܝܠܐ ܙܥܘܪܐ، ܠܐ؟ ܗܕܝܐ ܩܐ ܗܘܝ ܠܗ ܚܕ ܝܠܐ ܙܥܘܪܐ، ܐܝܡܢ ܝܗܘܐ؟ ܗܐ، ܗܕܝܐ ܐܝܬ ܠܝ ܒܪܬܐ، so ܝܠܗ ܗܕܝܐ 7 ܝܪ̈ܚܐ. 7 ܝܪ̈ܚܐ، ما شاء الله. And ܫܡܗ ܝܠܗ ܐܠܝܣ. ܐܠܝܣ. ܚܕ ܟܐ ܒܥܝܢ ܡܨܠܢ ܚܕ ܟܐ ܫܟܠܐ ܓܘ Facebook. So yeah، ܝܠܗ ܦܝܫܐ ܓܘܪܬܐ ܗܕܝܐ. So ܡܒܠܟܬܐ ܐܝܐ ܫܢܬܐ. So ܐܝܐ ܫܢܬܐ ܝܠܗ ܡܬܚ ܠܗ ܠbreak. ܚܕܟܡܐ ܐܠܝܣ ܓܪܘܣܐ، ܚܪܬܐ ܝܡܨܬ ܫܪܝܬ ܫܘܠܢ̈ܐ. ܣܒܒ ܒܣ ܒܥܝܢ ܥܒܕܢ، ܝܥܢܝ ܥܒܕܢ experience ܐܝܐ motherhood، ܬܘܝܢ ܟܣܠܗ، and ܣܒܒ ܝܠܗ special time as a mother, you know, with her baby. ܐܠܗܐ ܢܛܪܗ ܘܐܠܗܐ ܫܒܩ ܠܗ ܩܐܠܟ، ܘܒܚܝܠܐ ܕܐܠܗܐ ܒܠܟܐ video ܥܒܕܬ ܠܗ ܚܕܬܐ، ܥܒܕ ܠܗ ܒܣ ܐܠܝܣ. ܚܕ video ܕܝܠܐ ܙܥܘܪܐ، it would be nice, yeah. ܒܣܝܡܐ، ܒܣܝܡܐ، hopefully, thank you. Yeah. ܗܕܝܐ ܐܚܪܢܐ ܠܐ ܒܥܝܢ ܫܩܠ ܡܢ ܥܕܢܟܝ، ܐܕܝܘܡ ܫܒܬܐ ܝܠܗ ܟܣܠܘܟܘܢ، ܐܝܬ ܠܟܝ ܫܘܠܢ̈ܐ ܐܚܪ̈ܢܐ. ܡܢܕܪܫ ܐܝܬ ܒܣܡܬܐ ܬܦܩ ܠܟܝ ܥܡܢ ܓܘ ܚܘܪܙܐ ܕܝܠܗ ܕܢܝܐܝܠ ܝܫܘܥ. ܗܡܘܢ ܒܬ ܗܘܝ ܠܟܝ ܡܢܬܝܬܐ ܘܡܢ ܗܕܝܐ ܒܚܙܝܐ ܡܢ ܚܕ ܙܡܪܬܐ ܦܠܛܐ ܠܟܝ، ܒܚܝܠܐ ܕܐܠܗܐ ܒܬ ܗܘܝ ܠܟܝ ܚܕ ܥܬܝܕ ܪܒܐ ܫܦܝܪܐ ܘܒܬ ܫܡܥܚ ܒܘܫ ܙܘܕܐ ܡܢܟܝ. So ܒܣܡܬܐ ܥܠ ܬܦܩܬܟܝ ܡܢܢ ܐܢܝܬ، ܐܢ ܐܝܬ ܠܟܝ ܚܒܪܐ ܐܚܪܢܐ ܒܥܝܬ ܐܡܪܬ ܬܦܩܬ. ܒܣܝܡܐ ܪܒܐ ܩܬܘܟ first of all، and ܟܠ ܡܕܒܪ̈ܢܐ ܕܐܟܝ ܕܐܡܪܝ ܓܘ AMB Satellite ܩܡ ܝܗܒܬܘܢ ܠܝ ܐܗܐ ܦܪܣܬ ܕܥܒܕܢ ܙܡܪ̈ܝܬܝ promote ܩܐ ܐܢܫ̈ܐ ܕܝܠܗ ܦܪܘܓܐ. ܗܠܒܬ ܒܚܝܠܐ ܕܐܠܗܐ ܒܬ ܗܘܝܬܢ ܚܕ ܬܦܩܬܐ ܐܚܪܬܐ ܐܟܐ ܓܘ ܐܘܣܬܪܠܝܐ ܡܢܘܟ ܕܢܝ، ܣܒܒ ܫܡܥ ܠܝ ܐܢܬ ܝܘܬ producer. So ܒܚܝܠܐ ܕܐܠܗܐ، yeah، ܒܬ ܥܒܕܚ ܫܘܠܢ̈ܐ، exactly, yeah. ܗܐ، ܒܬ ܥܒܕܚ ܚܕ production ܣܘܕܢܐ ܡܘܝܕܠܐ. ܩܡܘ ܠܐ، ܩܡܘ ܠܐ. ܓܫܩܢ̈ܐ ܡܝܩܪ̈ܐ، ܥܡܘܟܘܢ ܝܗܘܐ ܐܢܝܬ، ܘܓܘ ܕܐܗܐ ܚܘܪܙܐ ܕܝܕܐ ܕܢܝܐܝܠ ܝܫܘܥ، ܡܢܕܪܫ ܒܥܝܢ ܫܒܩܢܘܟܘܢ ܒܫܝܢܐ، ܘܒܬ ܚܙܚ ܡܢܕܝܢ̈ܐ ܦܪ̈ܝܫܐ ܓܘ ܫܒܘܥܐ ܕܝܠܗ ܒܐܬܝܐ. ܒܥܝܢ ܡܕܟܪܢܘܟܘܢ، ܐܙܝܬܘܢ ܚܙܝܬܘܢ ܐܗܐ ܙܡܪܬܐ ܕܐܢܝܬ ܓܝܘܪܓܝܣ، ܝܢ ܐܢܝܬ ܓܝܘܪܓܝܣ، ܩܕ ܝܠܗ ܥܠ YouTube، ܠܐ ܡܢܫܝܬܘܢ ܥܒܕܝܬܘܢ subscribe، ܥܒܕܝܬܘܢ like، ܥܒܕܝܬܘܢ share، ܣܒܒ ܡܐܟ ܕܐܡܝܪܝ ܩܐܠܘܟܘܢ ܪܒܐ ܝܠܗ ܐܢܢܩܝܬܐ views ܐܣܩܝ ܕvideo ܕܝܢ ܕܝܘܚ ܡܬܘܝܐ ܥܠ YouTube، ܝܢ video ܙܡܪ̈ܐ ܕܝܢ. So ܚܕܟܡܐ ܡܚܙܝܡܘܢ support ܩܐ ܐܢܝܬ، ܣܒܒ video ܪܒܐ ܝܠܗ ܫܦܝܪܐ. ܦܘܫܘܢ ܒܫܠܡܐ، ܚܙܢܘܟܘܢ ܫܒܘܥܐ ܕܝܠܗ ܒܐܬܝܐ.